དད་པ་སྐྱེས་ནའང་ལེ། དེ་ནས་དེ་ཙོགས་ཕན་ཡོན་ཆེན་མོ་ཐོབ་ཅེས་ཟེར་ནོག། དེ་ནས་གང་ཞིག་འོད་དཔག་མེད་པའི་མཚན་ཐོས་ནས། ཁ་ཞེ་མེད་པར་སྙིང་ཁོང་རུས་པའི་གཏིང་། ལན་གཅིག་ཙམ་ཞིག་དད་པ་སྐྱེས་པ་ན། དེ་ནི་བྱང་ཆུབ་ལམ་ནས་ཕྱིར་མི་ལྡོག། མགོན་པོ་འོད་དཔག་མེད་ལ་ཕྱག་འཚལ་ལོ། གསུངས་ཏེ་ལེ། འོ་ད་ཐ་ན་ལན་གཅིག་ཙམ་ཞིག་དད་པ་སྐྱེས་པར་གྱུར་ནའང་དེ་སྐྱེས་བུ་གང་ཟག་ཕོ་མོ་སུ་དང་སུ་ཞིག་ཡིན་ནའང་ལེ། དེ་གུན་ཚིར་ཚིར་རིམ་པ་རིམ་པ་བཅོས་ཏེ་ང་དང་སྐུ་ལས་སྐུ་ལས་ལ་ཏན་ཏན་ང་དང་ཐར་པའི་གོ་འཕང་ཐོབ་ཅེས་རྫོགས་པའི་སངས་རྒྱས་སི་གོ་འཕང་དེ་ནས་ལམ་བཟང་པོ་ཆུད་ཐུབ་སྟེ་ལེ། ཕྱིར་མི་ལྡོག་པའི་དེ་ནས་ལམ་སྣེ་ཟིན་ཅེས། དེ་ནས་ཏན་ཏན་ང་དང་ས་ལམ་ཚང་མ་རིམ་པ་རྫོགས་པར་འགྱུར་ཐུབ་ཅེས་སི་བྱིན་རླབས་ཡོད་དེ་ནོག། དེ་བས་དེ་ནས་མགོན་པོ་འོད་དཔག་མེད་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ང་དང་ཕྱག་འཚལ་ལོ་ཞུས་ཏེ་གསོལ་བ་བཏབ་སྟེ་ནོག། ད་སངས་རྒྱས་འོད་དཔག་མེད་པའི་མཚན་ཐོས་ན་མོལ་ལོ། མཚན་ཐོས་ཏེ། དེ་ནས་ག་རེ་སངས་རྒྱས་འོད་དཔག་མེད་པའི་མཚན་ཐོས་ནས། དེ་ནས་བྱང་ཆུབ་སྙིང་པོ་མ་ཐོབ་བར། བུད་མེད་མི་སྐྱེ་རིགས་ནི་བཟང་པོར་སྐྱེས། ཚེ་རབས་ཀུན་ཏུ་ཚུལ་ཁྲིམས་རྣམ་དག་འགྱུར། བདེ་གཤེགས་འོད་དཔག་མེད་ལ་ཕྱག་འཚལ་ལོ་ཟེར་ཏེ་ལེ། ད་སངས་རྒྱས་འོད་དཔག་མེད་པའི་མཚན་པོ་ཐོས་ཏེ་ལེ། དེ་ནས་ཡོད་མཁན་པོ་ད་ང་དང་འཇིག་རྟེན་ནི་ན་བུ་མོ་ཟེར་ནས་འཇིག་རྟེན་བརྩེ་བའི་ཞིག་དེ་ནས་ཁ་དམན་པ། དེ་ནས་ཉམ་ཆུང་བ་དེ་ཟུག་ཞིག་ཡིན་བསམ་སྟེ་ང་དང་ཡང་ད་དང་དེ་ནས་ད་ང་དང་ཕོ་མོ་འདྲ་མཉམ་ཟེར་ནོག་པ། ཡིན་ནའང་སོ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 འི་བསམ་པའི་ནང་ལ་ང་བུ་མོ་ཡིན་ནུས་པ་ཆུང་བ་ཡིན་བསམ་མཁན་ཅིག་མང་ཆེ་ཞིག་ག་ང་དང་ཡོད་དེ་ནོག། དེ་སོང་པ་སང་དེ་ཙོགས་པའི་དེ་ནས་བསམ་པ་ཡོད་མཁན་ཀུན་ནའང་ལེ། ད་ཨི་ལུས་རྟེན་བུ་མོའི་ལུས་རྟེན་བུ་མོ་སྐྱོ་མོ་འདུག་བསམ་མཁན་ཀུན་ནའང་། དེ་ནི་སྙིང་ཐག་པ་ནས་མགོན་པོ་འོད་དཔག་མེད་ལ་གསོལ་བ་བཏབ་ཐུབ་ན་ལེ། སྟེ་འོ་མོལ་ལ་ནོག། བྱང་ཆུབ་སྙིང་པོ་ཡང་མིན་ན་ལེ། མ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་མ་ཐོབ་ཀྱི་བར་དུ་སྐྱེ་བ་ནས་ཚེ་རབས་ཚང་མའི་ནང་ལེ། དེ་ནས་བུད་མེད་ཀྱི་ལུས་ལ་མ་ནི་མ་སྐྱེ་ཡ་ལེ། དེ་ནས་སྐྱེས་པའི་ལུས་རྟེན་བཟང་པོ་ཐོབ་སྟེ། དེའང་དེ་ནི་ང་དང་རིགས་མ་རབས། དེ་ནི་ང་དང་ལྟ་ཤ་དོར་ལེན་རོ་ཁུར་ཤན་པ་ཟེར་ཙོགས་གདོལ་པ་ཟེར་ཙོགས་དེ་ཚོ་གི་རིགས་མ་རབས་མ་ཡིན་པ། དེ་ནི་རིགས་བཟང་པོ། དེ་ནི་ང་དང་རྒྱལ་རིགས་རྗེ་རིགས་བྲམ་ཟེ་རིགས། དེ་ནི་སྐྱེ་བོ་ཡ་རབས་དམ་པའི་རིགས་ལ་སྐྱེས་ཏེ་ལེ། དེ་བོ་ང་དང་ཤཱ་རིའི་བུས་གསུངས་ཏེ་ཡོང་མི་རོ་ལེ། ཧ་ཅང་ཕྱུག་པོའི་ཁྱིམ་དང་ནི། དབུལ་པོའི་ཁྱིམ་དུ་མི་སྐྱེ་ཞིང་། བར་མའི་ཁྱིམ་དུ་སྐྱེས་ནས་ཀྱང་། རྟག་ཏུ་རབ་བྱུང་མང་བར་ཤོག་གསུངས་ཏེ་ཡོང་འདུག་ལ། འོ་ད་དེ་གསུངས་མཛད་མཁན་ནང་བཞིན་ནི་དེ་ནི་ལུས་རྟེན་བཟང་པོ་ཚུལ་ཁྲིམས་ཀྱི་རྟེན་ཕུན་སུམ་ཚོགས་ཤིང་ཚེ་རབས་ཀུན་ཏུ་དེ་ནི་ཚུལ་ཁྲིམས་ཀྱི་རྒྱུད་བསྡམས་ཏེ། དེ་ནི་དེའང་མི་མཐུན་པའི་ཕྱོགས་ཀྱི་ཉམས་པ་མེད་པ། དེ་ནི་ང་དང་ཕྱི་དག་ནང་དག་མེ་ཏོག་པདྨ་ནང་བཞིན། དེ་ནི་རྣམ་པར་དག་པར་གྱུར་ཏེ། དེ་ནི་བསོད་ནམས་རྒྱ་ཆེན་མོ་ཐོབ་ཅེས་སི་ལུས་རྟེན་བཟང་པོ། དེ་ནས་དེ་ཟུག་སྐྱེ་བ་ནས་ཚེ་རབས་ཚང་མའི་ནང་ཐོབ་ཐུབ་ཅེས་སི་བྱིན་རླབས་ཡོད་དེ་ནོག་སོ། འོད་དཔག་མེད་ལ་གསོལ་བ་བཏབ་ན་ལེ། དེ་བས་ལེ། དེ་ནས་བདེ་གཤེགས་འོད་དཔག་མེད་ལ་ཕྱག་འཚལ་ལོ་གསུངས་ཏེ་ལེ། བདེ་བར་གཤེགས་པ་དེ་ནས་མགོན་པོ་འོད་དཔག་མེད་ལ་དེ་ནས་ཕྱག་འཚལ་ལོ་གསུངས་ཏེ་ནོག། དེ་སྐྱོད་པ་སང་དེ་ནི་ང་དང་ཡིན། ཚུལ་ཁྲིམས་རྣམ་པར་དག་པ་ཞིག་སྲུང་ཡིན་ཐུགས་ལ་དགོངས་མཁན་ཡོད་ནའང་ལེ། འོ་ད་མགོན་པོ་འོད་དཔག་མེད་ལ་གསོལ་བ་བཏབ་པ་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། མགོན་པོ་འོད་དཔག་མེད་ལ་གསོལ་བ་བཏབ་ན་ལེ་ང་དང་ཚུལ་ཁྲིམས་ཡང་རྣམ་པར་དག་པ་ཡོད་ཤེས་ཟེར་ནས་བྱིན་རླབས་ཡོད་དེ་ནོག་མོལ་ལ་ནོག། ད་དེ་ཟུག་ཟེར་ཏེ་ད་ཨི་ཚགས་པ་ལ་དེ་ནི་ད་ང་དང་ཡན་ལག་བདུན་ནི་ནང་ཕྱག་འཚལ་བའི་ཡན་ལག་དེ་ནི་བཤད་པ་ཙོགས་པོ་གསུངས་ཚར་ཏེ་ནོག། ད་དེ་བོ་ང་དང་ཕྱག་འཚལ་བ་ཟེར་ཏེ་ལེ། སྤྱིར་བཏང་ང་དང་ཕྱག་འཚལ་ཕྱག་འཚལ་ཟེར་ཤེས་པོ་ང་དང་གུས་པའི་རྣམ་འགྱུར་ཞིག་ཡིན་ནོག་ཨ་ལེ། འོ་ད་གུས་པའི་རྣམ་འགྱུར་ཞིག་ཡིན་པ་སང་ལེ། དེ་ནས་ལུས་ཀྱི་སྒོ་ནས་ཕྱག་འཚལ་བ། ངག་གི་སྒོ་ནས་ཕྱག་འཚལ་བ། ཡིད་ཀྱི་སྒོ་ནས་ཕྱག་འཚལ་བ་གསུམ་པོ་ང་དང་སོ་སོ་སྐྱེ་བོ་ང་དང་ཚང་མས་དེ་ནས་སྒྲུབ་ནུས་ཤེས་ཡོད་མཁན་ནི་དེ་ནས་ཕྱག་འཚལ་བ་བོ་ཡིན་ནོག། དེའང་སྤྱིར་བཏང་ང་དང་ཕྱག་འཚལ་བ་ལ་དེ་ནི་རབ་ལྟ་བ་མཇལ་བའི་ཕྱག། འབྲིང་གོམ་པ་གོམ་པའི་ཕྱག། ཐ་མ་མོས་གུས་ཀྱི་ཕྱག་ཞུས་ཏེ་ཡོང་ནོག། ད་ང་དང་ཚང་མས་ཉམས་ལེན་བཅོ་ཅེས་པོ་ཐ་མ་མོས་གུས་ཀྱི་ཕྱག་པོ་ ནི་གཙོ་བོ་བཅོས་ཏེ་ཉམས་ལེན་མཛད་ཅེས་མ་གཏོགས་པའི་དེ་ནི་རབ་ལྟ་བ་མཇལ་བའི་ཆ་ཀུན་ང་ཏང་སོ་སོ་སྐྱེ་བོ་ནི་ཡོང་ཐུབ་ཅེས་དཀགས་པོ་ཡོད་དེ་ནོག། ཡིན་ནའང་ཅི་པ་ད་ང་ཏང་ཡིན་དེ་ནི་ཚོགས་པ་ཡིན་ན་དེ་ནི་མ་སྐྱེས་ཆེན་དམ་པ་བསམ་གྱིས་མི་ཁྱབ་པ་མང་པོ་བཞུགས་ཏེ་ཡོད་དེ་ནོག། མཁས་པ་མང་པོ་བཞུགས་ཏེ་ཡོད་དེ་ནོག། དེ་ནས་ཡོང་ཅེས་མ་ནོག་ཟེར་ཤེས་ཤིག་དཀགས་པོ་ཡིན་ནོག། ངས་ཞུ་ཐུབ་ཅེས་མ་ནོག་པ། ཡིན་ནའང་ད་ང་རང་ཙོགས་ནི་ང་ཏང་ཚང་མས་དེ་ནི་མ་དེ་ནི་རབ་ལྟ་བ་མཇལ་བའི་ཕྱག་པོ་དེ་ནི་ང་ཏང་ཟབ་ཞི་མཐའ་བརྒྱད་ཀྱི་སྤྲོས་པ་ཐམས་ཅད་དང་བྲལ་བའི་རང་བཞིན་ཟབ་མོ་སྟོང་པ་ཉིད་ཀྱི་དོན་ཚུལ་བཞིན་དུ་རྟོགས་ཏེ་དེའི་དོན་ལ་མ་ནི་མཉམ་པར་བཞག་པའི་ཐོག་ན་དེའི་དགོངས་པ་དེ་ནི་མངོན་སུམ་མ་རྟོགས་ཏེ་དེ་ནི་དེའི་ངང་དེ་ནི་མཉམ་བཞག་མཛད་མཁན་ཀུན་ལ་ལས་དེ་ནི་རབ་ལྟ་བ་མཇལ་བའི་ཕྱག་པོ་ཡོང་ཐུབ་པ་ཀྱག། འབྲིང་གོམས་པ་གོམས་པའི་ཕྱག་ཟེར་མཁན་པོ་ང་ཏང་བཟང་པོ་སྤྱོད་པའི་སྨོན་ལམ་མི་ནང་གསུང་མཁན་ནང་བཞིན་ལ་དེ་ནི་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། སངས་རྒྱས་སྲས་ཀྱི་དབུས་ན་བཞུགས་པ་དག་གསུངས་ཏེ་ང་ཏང་གསུངས་ཏེ་འདུག་བ་ལེ། འོ་ད་དེ་གསུངས་ཟེར་མཁན་ནང་བཞིན་ལ་རྡུལ་གཅིག་གི་སྟེང་ང་རྡུལ་སྙེད་ཀྱི་སངས་རྒྱས་བྱེ་བ་ཁྲག་ཁྲིག་མང་པོ་བཞུགས་ཏེ་ཡོད་ཀྱག་ནོག། དེ་ནི་སངས་རྒྱས་བྱེ་བ་ཁྲག་ཁྲིག་བརྒྱ་སྟོང་ཕྲག་བརྒྱ་བསམ་གྱིས་མི་ཁྱབ་པ་བཞུགས་ཏེ་ཡོད་མཁན་ནི་སྐུ་མདུན་ལ་རང་རང་སོ་སོའི་ལུས་སྤངས་ཏེ་རྡུལ་གྱི་གྲངས་དང་མཉམ་པ་སངས་རྒྱས་ཀྱི་གྲངས་དང་མཉམ་པ་དེ་ཚོ་སྤྲུལ་ཏེ་ལས་དེ་ནི་ཕྱག་ཕུལ་ལས་བསམ་སྟེ་དམིགས་པ་བཅོས་ཏེ་དེ་ནི་སྒོམ་ཅེས་པོ་ལ་འབྲིང་གོམས་པ་གོམས་པའི་ཕྱག་ཞུ་ཀྱག། འོ་ད་དེ་བོ་ང་ཏང་ཡི་བརྩོན་འགྲུས་བཅོས་ཏེ་སྒོམ་ན་སྒོམ་ཉན་ཅེས་ཤིག་ཡོད་དེ་ནོག། དེ་ནི་ད་ཐ་མ་མོས་གུས་ཀྱི་ཕྱག་པོ་ད་ང་ཏང་ཚང་མས་དུས་རྒྱུན་ཕུལ་མཁན་ནི་དེ་ནི་ཕྱག་པོ་ཡིན་ནོག། ད་དེ་བོ་ང་ཏང་ཚང་མས་མ་རྒྱལ་ལ་བཅོས་ཏེ་ལག་ལེན་ནི་ཀ་ཁྱོངས་ཏེ་ཚད་ལྡན་ཅིག་ཕུལ་ལ་མཛད་ན་ཆོས་དང་མཐུན་པའི་དེ་ནི་ཕྱག་འཚལ་ཚུལ་ཚུལ་བཞིན་དུ་ཕུལ་ལ་མཛད་དགོས་ཤེས་པོ་མ་ཁག་ཅན་ཡིན་ནོག་མོལ་ལ་ནོག། དེ་མ་ཡིན་པའི་ང་ཕྱག་ཕུལ་ལ་ཟེར་ཏེ་ལས་ཉེ་ར་ཉོ་རེ་ཞིག་བཅོས་ཏེ་ལ་ང་ལྟས་ཡོང་ང་ལྟས་དེ་ནི་ང་ཏང་སེམས་ཡེངས་ཏེ་དེ་ནི་གཟུགས་པོ་ཁོ་རང་ཁྱོར་ཁྱོར་ཞིག་ཕུལ་ལམ་ལ་མ་ལམ་ལ་ཅིག་དེ་ཟུག་ཞིག་ཕུལ་ལིན་འདུག་ན་ནི་རང་གཟུགས་པོ་ནག་ད་ན་ཙོགས་ཤིག་ཡིན་ནོག་མོལ་ལ་ནོག། དེ་ཟུག་ཆ་མ་བཅུག་པ་ང་ཏང་ལུས་ངག་ཡིད་གསུམ་ཚུན་གཅིག་ཏུ་དྲིལ་ཏེ་ལས། ག་ཟུག་ཕྱག་ཕུལ་ལ་ཟེར་དགོས་ཤེས་ཡིན་ནོག་ཟེར་ན་ལས་ད་གཙོ་བོ་ང་ཏང་མདང་གོ་མ་ཞུས་མཁན་ནང་བཞིན་དེ་ནི་ང་ཏང་མདུན་གྱི་ནམ་མཁར་དེ་ནི་ད་རྟེན་ཚོགས་ཞིང་གསལ་གདབ་པ་བོ་ད་མདང་ང་ཏང་འདི་ནས་ཉི་མ་ནུབ་ཀྱི་ཕྱོགས་རོལ་ན་སོང་སྟེ་ང་ཏང་སོང་སྟེ་མི་ད་ལ་དེ་ནང་བཞིན་བཅོས་ཏེ་ལས་ཡིན་ན་ཉི་མ་ནུབ་ཀྱི་ཕྱོགས་རོལ་བདེ་བ་ཅན་གྱི་ཞིང་ཁམས་བོ་དེ་ནི་ང་ཏང་ས་གཞི་ཚང་མ་རིན་པོ་ཆེ་སྣ་ཚོགས་ལས་གྲུབ་པའི་རང་བཞིན་མེ་ཏོག་སྣ་མིན་སྣ་ཚོགས། འོ་ད་འབྲས་བུ་སྣ་མིན་སྣ་ཚོགས། འོ་ད་གཅལ་དུ་བཀྲམ་པ་སོང་སྟེ་ལས་བསམ་གྱིས་མི་ཁྱབ་པའི་དེ་ནི་མ་ཁྱབ་སྟེ་ཡོད་མཁན། དེའི་སྐོར་ར་ཁོར་ཡུག་ཀུན་ན་དེ་ནི་ཆུ་བོ་ཡན་ལག་བརྒྱད་ལྡན་ལ་སོགས་པའི་དེ་ནི་ཆུ་བོ་དེ་ནི་ཁྲུས་ཀྱི་རྫིང་བུ་ལ་སོགས་པ་རྫིང་བུའི་སྐོར་དུ་ཡོད་མཁན། དེའི་རྫིང་བུ་ཚང་མའི་མཐའ་སྐོར་ལ་ལས་དེ་ནི་འབྲས་བུ་ཅན་གྱི་དེ་ནི་ལྗོན་ཤིང་རྣམ་པ་སྣ་ཚོགས་སྐོར་ཏེ་དེའི་ལྗོན་ཤིང་ཚང་མའི་ཁ་ཐོག་ག་ལས་དེ་ནི་སྤྲུལ་པའི་བྱ་ཀ་ལ་པིང་ཀ་དང་ཟེར་མོ་དང་ཁྲུང་ཁྲུང་དང་ངང་ངུར་དང་ཀ་རན་ད་ལ་སོགས་པ་ད་དེ་ཚོ་གི་དེ་ནི་བྱ་སྣ་མིན་སྣ་ཚོགས་སེ་དེ་ནི་ཆོས་ཀྱི་སྒྲ་དབྱངས་སྙན་པར་སྒྲོག་པ་དེ་བྱ་ཚང་མ་སྤྲུལ་པའི་བྱ་རྐྱང་ཡིན་མ་གཏོགས་པའི་ང་ཏང་སོ་སོ་སྐྱེ་བོའི་དེ་ནི་ང་ཏང་འཇིག་རྟེན་ལ་ཡོད་མཁན་ནི་ཙོགས་ལ་ལས་དེ་ནི་ང་ཏང་བྱོལ་སོང་རིགས་སེ་དེ་ནི་བྱ་མ་ནི་མེད་པ་ནོག། ད་དེ་ཚོ་གང་སྟེ་ཡོད་མཁན། དེའི་དབུས་སུ་དེ་ནི་ཤིང་བྱང་ཆུབ་ལྗོན་ཤིང་ཞུས་ཏེ་མདང་ངས་མ་ཞུས་ས་ལས་འོ་ད་དེ་ཚོ་དེ་ནི་བྱང་ཆུབ་ལྗོན་ཤིང་བསྒོམས་ཏེ། དེའི་དྲུང་དུ་དེ་ནི་རྨ་བྱ་ཆེན་པོ་བརྒྱད་ཀྱིས་བཏེགས་པའི་རིན་པོ་ཆེའི་ཁྲིའི་སྟེང་དུ་དེ་ནི་སྣ་ཚོགས་པདྨ་འདབ་མ་སྟོང་ལྡན་བསྒོམས། དེའི་སྟེང་དུ་དེ་ནི་དཀར་སིལ་ཟླ་བའི་གདན་བསྒོམས། དཀར་སིལ་ཟླ་བའི་གདན་གྱི་སྟེང་དུ་དེ་ནི་མགོན་པོ་འོད་དཔག་ཏུ་མེད་པ་དེ་ནི་ང་ཏང་མདང་ཞུས་མཁན་ནང་བཞིན་ང་ཏང་ཞལ་གཅིག་ཕྱག་གཉིས་སྐུ་མདོག་དམར་པོ་པདྨ་རཱ་གའི་ལྷུན་པོ་ལ་ཉི་གཞོན་བྱེ་བ་སྔོན་གྱིས་འཁྱུད་པའི་གཟི་བརྗིད་ཅན་ཕྱག་གཉིས་ཀ་མཉམ་བཞག་མཛད་དེ་ལས་དེ་ཁ་ཐོག་ག་དེ་ནི་འཆི་མེད་ཡེ་ཤེས་ཀྱི་བདུད་རྩི་གང་བའི་དེ་ནི་ལྷུང་བཟེད་བསྣམས་ཏེ་བཞུགས་ཏེ་ཡོད་བསམས་ཏེ། དེའི་སྐུ་ལ་དེ་ནི་ཆོས་གོས་རྣམ་པ་གསུམ་གསོལ་ལ་མཛད་དེ། དེ་ནི་དབུ་ལ་གཙུག་ཏོར་དང་ཞབས་ལ་འཁོར་ལོ་ལ་སོགས་པ་མཚན་བཟང་པོ་32 དཔེ་བྱད་བཟང་པོ་80བྲིས་པའི་བདག་ཉིད་ཅན་དེ་ཟུག་བཞུགས་ཏེ་ཡོད་བསམ། ཞབས་གཉིས་ཀ་རྡོ་རྗེ་སྐྱིལ་མོ་ཀྲུང་བཞུགས་ཏེ་ཡོད་བསམ་ཅེས་དང་། དེའི་གཡས་ཕྱོགས་ལ་དེ་ནི་འཕགས་པ་སྤྱན་རས་གཟིགས། དེ་ནི་སྐུ་མདོག་དཀར་པོ། གཡོན་ལ་དེ་ནི་མཐུ་ཆེན་ཐོབ། དེ་ནི་སྐུ་མདོག་སྔོན་པོ། དེ་གཉིས་ཀ་དེ་ནི་འགྲོ་བའི་དོན་ལ་སྐྱོ་དུབ་དང་བྲལ་བའི་བརྡར། སེམས་ཅན་ཚང་མའི་དོན་ལ་དེ་ནི་དོན་རྒྱུན་མི་འཆད་པ་མཛད་ཅེས་སི་རྟགས་ལ་ལས་དེ་ནི་སྐྱེར་བཞེངས་བཞུགས་ཏེ། དེ་ནི་ཕྱག་གཡས་པ་གཉིས་ཀ་སྐྱབས་སྦྱིན་གྱི་ཕྱག་རྒྱ་མཛད་དེ། ཕྱག་གཡོན་མ་བོ་དེ་ནི་དཀོན་མཆོག་གསུམ་མཚོན་གྱི་ཕྱག་རྒྱས་དེ་ནི་མེ་ཏོག་པདྨ་དཀར་པོ་རེ་རེ་བསྣམས་ཏེ། དེ་ནི་ཕྱག་ན་རྡོ་རྗེ་བོ་གསང་སྔགས་ཀྱི་བདག་པོ་ཡིན་པའི་རྟགས་ལ་ལས་དེ་ནི་མེ་ཏོག་ཁ་ཐོག་པོ་ལ་དེ་ནི་གསེར་གྱི་རྡོ་རྗེ་རྩེ་ལྔ་པ་ཞིག་བསྣམས་ཏེ་བཞུགས་ཏེ་ཡོད་བསམ། འོ་ད་དེའི་མཐའ་སྐོར་ལ་དེ་ནི་ད་ཉེ་བའི་སྲས་ཆེན་བརྒྱད་དང་དེ་ནི་གཞན་ཡང་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་དཔག་ཏུ་མེད་པས་བསྐོར་ཏེ་ལས་ང་ཏང་ངོ་མཚར་སངས་རྒྱས་ཟེར་ན་སངས་རྒྱས་བྱང་སེམས་དཔག་མེད་འཁོར་གྱིས་བསྐོར། བདེ་སྐྱིད་ངོ་མཚར་དཔག་ཏུ་མེད་པ་ཡིས་ཟེར་ཏེ་ང་ཏང་གསུངས་མེད་དེ་ལ། འོ་ད་དེ་ཙོགས་དེ་ནི་སྐོར་ཏེ་མངོན་སུམ་བཞིན་དུ་བཞུགས་ཏེ་ཡོད་བསམ་པའི་ཐོག་ནས་ལས་དེ་ནི་ང་དང་སེམས་གཞན་དུ་མ་ཡེངས་པའི་སྒོ་ནས་ང་དང་བདེ་སྨོན་གསལ་ལ་མཛད་དེ་བཞུགས་དང་མཉམ་པོ་དེ་ནི་ང་དང་དེ་དམིགས་པ་འོན་རྒྱལ་ལ་བཅོས་ཏེ་ཕྱག་ཕུལ་བའི་དམིགས་པ་འོན་བཅོ་དགོས་ས་ནོག། འོ་ད་དེ་ཚོགས་ཞིང་པོ་མདུན་གྱི་ནམ་མཁར་བསྒོམས་ཏེ་ལས་ད་ཕྱག་ཕུལ་བའི་དམིགས་པ་བོ་ག་ཟུག་བཅོ་ནོག་ཟེར་ན་ལས་ད་གཙོ་བོ་ང་དང་དེ་ནས་རང་གཙོ་བོ་བཅོས་ཏེ་ལས། དེ་ནས་རང་གི་གཡས་ཕྱོགས་དེ་ནི་ཡིན་ན་ང་དང་ན་སྐྱེས་མཁན་ནི་ཨ་བ་ལས། དེ་ནས་གཡོན་ཕྱོགས་ལ་དེ་ནི་ཨ་མ་ལས་བཞུགས་ཏེ་ཡོད་བསམ། ཨ་བ་དང་ཨ་མ་གཉིས་ཀ་ང་དང་གྲོངས་ཚར་མཁན་ཅིག་མེད་མཁན་ཅིག་ཡིན་ན་དག་ས་ང་དང་དེ་ནས་མཉམ་པོ་ཡོད་བསམ་སྟེ་མོས་པ་བཅོས་ཏེ་གུས་པ་བཅོས་ཏེ་ཕྱག་ཕུལ་ལས་བསམ་སྟེ། དེ་ནས་ཕྱག་ཕུལ་ན་ཀ་ཏོ་དེ་ནས་དེའི་རྒྱུད་ལ་དེ་ནས་བསོད་ནམས་རྫོགས་ཅེས། ཕ་མའི་དྲིན་ལན་འཇལ་ཐུབ་ཅེས་སི་ཕན་ཐོགས་མ་ཆེན་མོ་ཡོད་དེ་ནོག། འོ་ད་མངོན་སུམ་མ་བཞུགས་ཏེ་ཡོད་མཁན་ཅིག་ཡིན་ན་ནི་དེ་སང་དེ་ནི་ང་དང་ཡོད་བསམ་སྟེ་སྒོམ་ཅེས་དང་། ལྷག་པར་དུ་དེ་ནི་མདུན་དུ་དེ་ང་རང་དེ་ནི་སྡང་བར་བྱེད་པའི་དགྲ་དང་གནོད་པ་བྱེད་པའི་བགེགས་གཉིས་ཀ། དེ་ནི་ང་དང་ཚང་མའི་དགྲ་ཟེར་མཁན་པོ་སོག་པོ་ཞིག་བགེགས་ཟེར་མཁན་པོ་སོག་པོ་ཞིག་དེ་ངོ་ཤེས་བོར་ཏེ་ལས་དེ་ནི་ང་དང་གཉེན་ནང་ཉེ་འབྲེལ་ཚང་མ་ཉེ་མོ་ཅོ་ཅེས་ཤིག་ཡོང་ནོག། འོ་ད་ང་དང་ཆོས་ཉམས་ལེན་རྒྱལ་ལ་མཛད་མཁན་ཅིག་ཡིན་ན་ལས། ང་དང་དག་སང་འབྲི་གུང་གི་དེ་ནི་ཆོས་སྤྱོད་དེ་དབུ་ཁོ་ན་ང་དང་གསུང་བ་མཛད་ཟེར་ན་བདག་ལ་སྡང་བར་བྱེད་པའི་དགྲ་གནོད་པར་བྱེད་པའི་བགེགས་གཉིས་ཀྱིས་ཐོག་དྲངས་པའི་མཐའ་ཡས་པའི་སེམས་ཅན་ཚང་མ་གསུངས་ཏེ་ང་དང་གསུང་བ་མཛད་དོ་ལ་ད་དུ་མ་བྱིན་རླབས་ཅན་ཡིན་ནོག། འོ་ད་དེ་ཙོགས་ལ་དེ་ནི་ང་དང་ཐུགས་བསམ་གསལ་ཏེ་ལས། ང་དང་ཕ་མ་ལས་སང་དེ་ནི་དགྲ་བགེགས་གཉིས་ཀ་མ་གཙོ་ཆེ་བཅོས་ཏེ་ལས། དེ་ནི་ང་དང་སྒོམ་ཅེས་དང་དེ་གཉིས་ཀ་དེ་ནི་ཞེ་སྡང་ནང་ཕྲག་དོག་ཁོང་ཁྲོ་ལ་སོགས་པ་ཚང་མ་སྤངས་ཏེ་སྡང་བཞུགས་མཁན་ནང་བཞིན་ཡུལ་ནང་བདེ་བ་ཅན་ནི་ཞིང་ཁམས་མ་སྐྱེས་ཏེ་ཡུལ་ནང་སངས་རྒྱས་སི་ཐུགས་རྗེ་བྱིན་རླབས་བརྟེན་ཏེ་ལས་དེ་ནི་ཁོ་ཚང་མ་བདེ་བ་ཅན་ལ་སྐྱེ་ཐུབ་ན་ལས། ཁོ་ཚང་མ་དེ་ནི་སྐྱིད་པོ་སོང་ལ་ང་དང་དེ་ནི་གནོད་ཅེས་མ་ནི་མེད་ཀ་ནོག། དེ་ནི་དེ་ཟུག་ཡོང་ཤིག་ཟེར་ཏེ་ལས་ང་དང་དེ་ནི་ཞེ་སྡང་ནང་ཕྲག་དོག་ཚང་མ་སྤངས་ཏེ་བྱམས་པ་དང་སྙིང་རྗེའི་ཐོག་ནས་ལས་དེ་ཚང་མའི་ལས་ངན་སྡིག་སྒྲིབ་ཚང་མ་དག་ཅེས་སི་ཕིའ་གསོལ་བ་སྨོན་ལམ་བཏབ་ཅེས་དང་། དེ་ནི་དེའི་མཐའ་འཁོར་ལ་ལས་དེ་ནི་འགྲོ་བ་རིགས་དྲུག་གི་སེམས་ཅན་ཚང་མ་ས་གཞི་ཆེན་པོ་ལ་ཁྲོམ་ཚོགས་པ་ནང་བཞིན་དཔག་ཏུ་མེད་པའི་སྐོར་ཏེ་ལས་བསམ་གྱིས་མི་ཁྱབ་པ་མང་པོ་སྐོར་ཏེ་ཡོད་བསམ་སྟེ་ལས། འོ་ད་ལག་གཉིས་ཀ་དེ་ནི་ཐལ་མོ་རྒྱ་ལ་བཅོས་ཏེ་སྦྱར་ཏེ་ལས་ཐལ་མོ་བོའང་དེ་ནི་ང་དང་པདྨ་ཁའུས་ཀྱི་ཕྱག་རྒྱ་ཞུས་ཏེ་དེ་ནི་མཐེ་བོང་པོ་ནང་བཅུག་སྟེ་ལག་པའི་ནི་རྩ་བ་ནི་མཁྲིག་མ་གཉིས་ཀ་ཐུག་བཅུག་སྟེ་ལས་དེ་ནི་ལག་པའི་ནང་པོ་གཞུང་པོ་དེ་ནི་སྟོང་པ་བོར་ཤེས་དང་དེ་ནི་མཛུབ་ཚང་མའི་རྩེ་མོ་བོ་ཙ་པིག་ཞིག་མ་ཐུག་མཁན་ཙོགས་ལ་དེ་ནི་པདྨ་ཁའུས་ཀྱི་ཕྱག་རྒྱ་ཞུས་ཏེ་ང་དང་མེ་ཏོག་པོ་འབར་གྱི་མི་ཁ་ལས་དེ་ནི་གཟུགས་པོ་པོང་པོང་བདེ་མོ་ཞིག་བཅོས་ཏེ་ཡོང་འདུག་ཨ་ལས། འོ་ད་པ་དུམ་བུ་འབར་གྱི་མི་ཁ་མ་པོང་པོང་བདེ་མོ་ཞིག་ཡོང་ནོག། དེ་ཙོགས་ལ་ལས་དེ་ནི་པདྨ་ཁའུས་ཀྱི་ཕྱག་རྒྱ་བཅོས་ཏེ་དེ་བོ་དེ་ནི་སྙིང་ག་སྦྱར་ཏེ་ལས་རང་གི་མཐེ་བོང་པོ་ནང་ཁོག་བཅུག་སྟེ་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ཡིན་བསམ། དེ་ནི་དེ་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་ལ་འོད་ཟེར་མང་པོ་འཕྲོས་བསམ་སྟེ་ལས་དེ་ནི་བསྒོམས་ཏེ་ལས་དེ་ནི་ཁ་ན་དེ་ནི་ང་དང་ཞལ་འདོན་ཀུན་གསུང་བ་མཛད་དེ་འཇིག་དང་མཉམ་པོ་དེ་ནི་སྟོན་ན་མཛད་ཅེས་ཡིན་ནོག། ཨ་ནི་ང་དང་བདེ་སྨོན་ནི་དབུ་བ་བཅོམ་ལྡན་འདས་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་མགོན་པོ་འོད་དཔག་ཏུ་མེད་པ་ལ་གུས་པས་ཕྱག་འཚལ་ཞིང་མཆོད་དོ་སྐྱབས་སུ་མཆིའོ་ཟེར་ཏེ། འོ་ད་དེ་ཚོ་ག་དེ་ནི་ང་དང་རྒྱས་པ་བཅོས་ཏེ་གསུང་བ་མཛད་མཁན་ཀུན་ནི་དེ་ནི་ཨི་ཕྱག་འཚལ་བའི་ཁ་ལེ་བ་ཞིག་དང་མཉམ་པོ་ལས་དེ་ནི་སངས་རྒྱས་འོད་དཔག་མེད་པའི་མཚན་ལན་བདུན་བརྗོད་ཅེས། དེ་ན་ཙོགས་ལ་ལས་དེ་ནི་སངས་རྒྱས་མངྒ་ལ་མི་འགྱུར་ཡ་འོད་ཀྱི་རྒྱལ་པོའི་མཚན་ལན་བདུན་བརྗོད་ཅེས། དཔལ་རྒྱལ་བ་ཤཱཀྱ་ཐུབ་པའི་མཚན་ལན་བདུན་བརྗོད་ཅེས། དེ་ནི་བྱང་ཆུབ་སེམས་དཔའ་ཉེ་བའི་སྲས་ཆེན་བརྒྱད་ཀུན་ནི་དེ་ནི་མཚན་ཀུན་བརྗོད་དེ་འཇིག་དང་མཉམ་པོ་དེ་ནི་ང་དང་ད་མཉམ་པོ་བཞུགས་ཏེ་ཡོད་མཁན་ཅིག་ཡིན་ན་ད་དེ་ནི་སྔོན་བྱོན་ནི་སྐྱེས་ཆེན་དམ་པ་འོ་ནི་ཕྱག་བཞེས་བཟང་པོ་ལ་དེ་ནི་དེ་ཀུན་དེ་ནི་མཉམ་པོ་མཉམ་པོ་དེ་ནི་ཕྱག་ཕུལ་ལ་མཛད་ཅེས་སི་དེ་ནི་གཟུགས་མཛད་སྲོལ་ལའང་ཡོད་དེ་ནོག། དེ་ན་ནང་བཞིན་ལ་དེ་ནི་སངས་རྒྱས་འོད་དཔག་མེད་ལ་ཕྱག་འཚལ་ལོ། བདེ་བ་ཅན་དུ་སྐྱེ་བར་བྱིན་གྱིས་རློབས་ལ་སོགས་པའི་སྒོ་ནས་དེ་ཚོ་ག་དེ་ནི་ཞལ་འདོན་གསུང་བ་མཛད་དེ་འཇིག་དང་མཉམ་པོ་ལ་དེ་ནི་ཕྱག་གང་མང་མང་ཕུལ་ཅེས། འོ་ད་དེ་ཚོ་ཟེར་ཏེ་དེ་ནི་ང་དང་ཚང་མ་འཛོམས་ཏེ་ཡོད་ན་དེ་ནི་ཞལ་འདོན་ཀུན་འུར་དིར་དིར་མཉམ་པོ་སྒྲོགས་ཏེ་དེ་ནི་གསུང་བ་མཛད་ད་ནོག་མ་ལ་ནོག། ད་ཅི་ནང་མེད་ན་དོན་དག་ང་དང་ཨི་ཀ་འཛོམས་ཐུབ་སྟེ་མེད་ན་ལས་སོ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 ་ཞལ་འདོན་གསུང་བ་མཛད་ཙ་ན་ལས་དེ་ནི་ང་དང་སེམས་སི་ཅི་བསམ་དགོས་སོ་ནོག་ཟེར་ན་ལས། འོ་ད་དུས་འདི་ནས་བཟུང་སྟེ་ནམ་བྱང་ཆུབ་སངས་རྒྱས་ཀྱི་གོ་འཕང་རིན་པོ་ཆེ་མ་ཐོབ་ཀྱི་བར་དུ་མགོན་པོ་འོད་དཔག་མེད་པ་ཁྱེད་ལ་ནི་ཁྱེད་ལས་ལྷག་པའི་སྐྱབས་དང་མགོན་དང་དཔུང་གཉེན་རེ་ལྟོས་གཞན་མ་ཞིག་མ་ནི་མེད། སྐྱིད་སྡུག་མཐོ་དམན་ཅི་དང་ཅི་ཞིག་ཡོང་ནའང་ཉེ་རང་མཁྱེན་བསམ་སྟེ་ལས་ལག་པ་གཉིས་ཀ་ཐལ་མོ་སྦྱར་ཏེ་དག་ས་སྔོན་ནས་ཀ་ན་ཞིག་ཡིད་བཞིན་གྱི་ནོར་བུ་དབང་གི་རྒྱལ་པོ་དགོས་འདོད་ཀུན་འབྱུང་པོ་དེ་ནི་ལག་པ་ན་ཡོད་བསམ་སྟེ། འོ་ད་ལག་པ་ད་ནི་ཐལ་མོ་བོ་དེ་ནི་ང་དང་སུམ་སྦྱར་ཞུ་ནོག། ཐལ་མོ་སུམ་སྦྱར་ལས། ཐལ་མོ་སྤྱི་བོར་སྦྱར། མགོ་མ་བོ་སང་བཏགས་ཏེ་དེ་ནས་སྤྱི་བོའི་གཙུག་ལ་ཐལ་མོ་སྦྱར་དགོས་ས་ནོག། དེ་ནས་སྤྱི་བོར་འཇོག་པའི་སྐབས་ལ་ལས་ནི་ཉི་ཞིང་ངེ་རུ་དབང་གི་རྒྱལ་པོ་ལ་འོད་ཟེར་མང་པོ་འཕྲོས་ཏེ་སངས་རྒྱས་ཀྱི་སྐུ་འ་ཕོག། དེ་ནས་སྐུ་མཉེས་པའི་མཆོད་པ་ཕུལ་སོང་བསམ། སྐུ་ཡི་བྱིན་རླབས་ཚང་མ་འོད་ཟེར་གྱི་རྣམ་པར་བསྡུས་ཏེ་ལས་ཡང་རང་གི་ལུས་ལ་ཐིམ་པ་སང་དེ་ནས་རང་གི་དེ་ནས་ཚེ་རབས་འཁོར་བ་ཐོག་མ་མེད་པ་ནས་དག་སང་ཚགས་པ་བསགས་ཏེ་ཡོད་མཁན་ནི་ལུས་ཀྱི་སྒྲིབ་པ་ཚང་མ་དག། དེ་ནས་སངས་རྒྱས་ཀྱི་སྐུ་ཡི་བྱིན་རླབས་ཚང་མ་ཐོབ་སོང་བསམ། དེ་ནས་ཙོགས་ལ་ལས་ཐལ་མོ་མགྲིན་པར་སྦྱར་བའི་སྐབས་ལ་ལས་དེ་ནས་སངས་རྒྱས་ཀྱི་གསུང་བ་དེ་ནས་མཆོད་པ་ཕུལ་སོང་བསམ། ཡང་འོད་ཟེར་འཕྲོས་ཏེ་ལས་དེ་ནས་སངས་རྒྱས་ཀྱི་དེ་ནས་གསུང་གི་དེ་ནས་བྱིན་རླབས་ཚང་མ་བསྡུས་ཏེ་ལས་དེ་ནས་རང་གི་རྒྱུད་ལ་ཐིམ་མ་ཞིག་དང་མཉམ་པོ་ལས་འོད་ཟེར་གྱི་རྣམ་པ་རུ་བྱུང་སྟེ་རང་གི་དེ་ནས་མགྲིན་པ་ཁ་དང་ཐིམ་མ་ཞིག་དང་མཉམ་པོ་ལས་དེ་ནས་རང་གི་ཚེ་རབས་འཁོར་བ་ཐོག་མ་མེད་པ་ནས་དག་སང་ཚགས་པ་བསགས་ཏེ་ཡོད་མཁན་ངག་གི་སྒྲིབ་པ་ཚང་མ་དག་སོང་བསམ། དེ་ནས་ངག་གི་སྒྲིབ་པ་དག་པའི་མ་ཚད་མཐར་ཐུག་སངས་རྒྱས་སི་གསུང་ཚངས་དབྱངས་ཡན་ལག་60་དེ་ནས་རང་བཞིན་ཅན་པོ་ང་དང་རྒྱུད་ལ་ཐོབ་ཅེས་སི་སྐལ་བ་བཟང་པོ་ཅན་ལ་གྱུར་སོང་བསམ། དེ་ནས་ཙོགས་ལ་ལས་ཡང་ཐལ་མོ་སྙིང་གར་སྦྱར་བའི་སྐབས་ལ་ལས། དེ་ནས་སངས་རྒྱས་ཀྱི་དེ་ནས་ཐུགས་ལ་མཆོད་པ་ཕུལ། དེ་ནས་ཐུགས་དཔལ་བེའུའི་བྱིན་རླབས་ཡང་ན་ཇི་ལྟ་བ་མཁྱེན་པའི་ཡེ་ཤེས་ཇི་སྙེད་པ་གཟིགས་པའི་ཡེ་ཤེས། སོ་དེ་ནས་རང་གི་རྒྱུད་ལ་དེ་ནས་ནན་ཅེས་སི་རྟེན་འབྲེལ་ཅན་ལ་གྱུར་སོང་བསམ་སྟེ་ལས། འོ་ད་དེ་ཚོ་ཟེར་ཏེ་དེ་ནས་ང་དང་ད་རང་གི་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་མཁན་ནི་དེ་ནས་ལས་ངན་སྡིག་སྒྲིབ་ཚང་མ་དག། མགོ་མ་ད་སངས་རྒྱས་སི་ཐུགས་ལ་མཆོད་པ་ཕུལ། ཐུགས་ཀྱི་བྱིན་རླབས་ཚང་མ་བསྡུས་ཏེ་རང་གི་སྙིང་གར་ཐིམ་མ་ཞིག་དང་མཉམ་པོ་ལ་དེ་ནས་ཐུགས་ཀྱི་དབང་བཞི་དངོས་གྲུབ་ཚང་མ་དེ་ནས་རང་ང་ཐོབ་སྟེ་ད་ང་དང་དེ་ནས་མཐར་ཐུག་སངས་རྒྱས་ཀྱི་ཐུགས་རྒྱུད་ཀྱི་རྟོགས་པའི་ཡེ་ཤེས་ཡོན་ཏན་ཚང་མ་རང་རྒྱུད་ལ་ཐོབ་ཅེས་སི་སྐལ་བ་ཅན་ལ་གྱུར་སོང་བསམ། འོ་ད་དེ་ནས་དེ་ཚོ་གི་དེ་ནས་མོས་པ་བཅོས་ཏེ་དེ་ནས་ཐལ་མོ་གསུམ་སྦྱར་བྱུང་ན་ཐལ་མོ་སྤྱི་བོར་དེ་ནས་མགྲིན་པ་ཟེར་ཏེ་དེ་ནས་སྙིང་ག་གསུམ་སྦྱར་བ་ལས་དེ་ནས་ལག་པ་བོ་ཕེས་ཏེ་ནང་སེ་ག་འདུག་ཅེས་ཟེར་ནོག། དེ་ནས་ང་དང་ད་སྐུ་ཕྱག་ཕུལ་ན་ནི་ལུས་ཀྱི་མ་ང་ས་ལ་ཕབ་ཞུས་ཏེ་པུས་མོ་གཉིས་ལག་མཐིལ་གཉིས་དཔྲལ་བ་དང་བཅས་པ་ས་ཐུག་དགོས་ས་ནོག་ལ། དེ་བོ་ང་དང་དུག་གསུམ་ཆ་མཉམ་གྱི་སྒྲིབ་པ་དག་ཅེས་དང་དེ་ནས་སྐུ་ལྔའི་ཡོན་ཏན་རྫོགས་ཅེས་སི་དེ་ནས་རྟེན་འབྲེལ་བྱིན་རླབས་ཡོད་མ་ལོན། དེ་ནས་གྱེན་ལ་བཞེངས་ཟ་ན་ལས་དེ་ནས་སྐེད་པ་བོ་དྲང་པོ་བསྲངས་ཏེ་དེ་ནས་ཕུལ་དགོས་ས་ནོག་མ་ལོན་ནོག། འོ་ལ་དེ་ནས་སྐེད་པ་དྲང་པོ་བསྲངས་ན་ལས་དེ་ནས་སངས་རྒྱས་སི་སྐུ་གཟུགས་པོ་དྲང་པོ་མ་སྐུ་རྒྱལ་མཚན་ལྟ་བུ་མཐོང་ན་མི་མཐུན་པ་མེད་པ་བཞེས་པོ། དེ་ནས་དེ་ཟུག་བ་དེ་ནས་སྐུ་དྲང་པོ་བསྲངས་མཁན་ནི་དེ་ནས་ནུས་པ་དེ་འདི་འབྱུང་མཁན་ཡིན་མོལ་ཏེ་སངས་རྒྱས་ཁོ་རང་གསུངས་མཛད་ད་ཀྱང་འོ་ད་སངས་རྒྱས་སི་སྐུ་མཚན་དཔེའི་རང་བཞིན་ཅན་རྒྱལ་མཚན་ལྟ་བུ་ཐོབ་ཅེས་སི་བས་ནི་ང་དང་ཕྱག་ཕུལ་ཟ་ན་ལས་སྐེད་པ་དྲང་པོ་བསྲངས་ཏེ་ཕུལ་ལ་མཛད་དགོས་ས་ནོག་མ་ལ་ནོག། འོ་ད་དེ་ཟུག་གི་དེ་ནས་ཕན་ཡོན་ཀུན་དྲན་པའི་ཐོག་ན་ལས་དེ་ནས་སེམས་གཞན་དུ་མ་ཡེངས་པའི་སྒོ་ནས་དེ་ནས་ང་དང་ཚང་མས་སྒོ་གསུམ་གུས་པ་ཆེན་པོའི་སྒོ་ནས་དེ་ནས་ཕྱག་མཛད་ལ་མཛད་ཐུབ་ན་ལས་དེ་ནས་མ་ཕན་ཡོན་ཆེན་མོ་བྱིན་རླབས་ཆེན་མོ་བསོད་བདེ་བསོད་ནམས་ཆེན་མོ་ད་ཕྱག་གི་ཕན་ཡོན་པོ་མ་ནས་ཞུས་ཏེ་ཚར་ཤེས་མ་ནས་མེད་ཀ་ནོག། མདོར་བསྡུས་ཏེ་ཁོང་ན་ང་དང་སངས་རྒྱས་བཀའ་དྲིན་ཅན་ལ་སྔོན་མ་ཀུན་དགའ་བོས་དེ་ནས་དགེ་སློང་ཞིག་གིས་དེ་ནས་སངས་རྒྱས་སི་དབུ་སྐྲ་ཕྱག་ཞབས་པའི་སེན་མོ་ཚང་མ་བསྡུས་ཏེ་དེ་ནས་སྐུ་གདུང་བཞེངས་ཏེ་ཕྱག་ཕུལ་མཁན་ཅིག་གཟིགས་ཀ་ནོག། དེ་བོ་གཟིགས་ས་ཞིག་དང་མཉམ་པོ་ལས་དེ་ནས་སངས་རྒྱས་བཀའ་དྲིན་ཅན་ལ་དེ་ནས་དགེ་སློང་ཞིག་གིས་དེ་ནས་སངས་རྒྱས་བཀའ་དྲིན་ཅན་ལ་དབུ་སྐྲ་ཕྱག་ཞབས་པའི་སེན་མོ་ཚང་མ་དེ་ནས་བསྡུས་ཏེ་དེ་ནས་མཆོད་རྟེན་བཞེངས་ཏེ་ཅེས་ཕྱག་ཕུལ་འདུག་པ་ཙམ་ཞིག་བསོད་བདེ་བསོད་ནམས་ཐོབ་པ་ནོག་ཞུས་པ་སང་སངས་རྒྱས་བཀའ་དྲིན་ཅན་ནས་མོལ་ལ་མཛད་ཀ་ནོག། འོ་ད་དེ་དགེ་སློང་རྒྱུད་པོ་ལ། དེ་ནས་ཁོང་རང་སྐུ་གཟུགས་པོ་ཙམ་ཞིག་ཁྱབ་སྟེ་ཡོད་དོ། དེ་ཁྱབ་མཁན་ནི་ཨི་སའི་ཁ་ཐོག་ན་དེ་ནས་དཔག་ཚད་སྟོང་ཕྲག་མང་པོ་མཐིལ་ན་དེ་ནས་དབང་ཆེན་གསེར་གྱི་ས་གཞི་ཟེར་མཁན་ཅིག་ཡོང་ཅན། དེ་ནས་དབང་ཆེན་གསེར་གྱི་ས་གཞི་ཐུག་ཐུག་ཚག་པ་ལ་རང་གི་ལུས་པོ་ཙམ་ཞིག་ཁྱབ་མཁན་ནི་སའི་རྡུལ། རྡུལ་ཟེར་ན་མ་ཕྲ་མོ་ཕྲ་མོ་ང་དང་དག་སང་ཞིབ་ཞིབ་ཡོད་དེ་ནོག་ལ། དེ་རྡུལ་གྱི་གྲངས་དང་མཉམ་པའི་བསོད་བདེ་བསོད་ནམས། དེ་ནས་འཁོར་ལོས་སྒྱུར་བའི་རྒྱལ་པོས་དེ་ནས་བསོད་བདེ་བསོད་ནམས་སྐྱེ་བ་ཐོབ་ནའང་ལས་དེ་ནས་ད་རུང་དེ་ནང་ཐ་མ་ནས་ཐུག་ཅེས་མ་ནས་མེད་གསུངས་ཏེ། ད་དེ་ཟུག་གི་ཕན་ཡོན་བསམ་གྱིས་མི་ཁྱབ་པ་གསུངས་མཛད་དེ་ཡོད་དེ་ནོག། དེ་སོང་པ་སང་ང་དང་ཚང་མས་དེ་ནས་ཕྱག་ཕུལ་ཟ་ན་ལས་མ་ཡེངས་པའི་ཐོག་ནས་ཚུལ་བཞིན་དུ་དེ་ནས་ཕུལ་ལ་མཛད་ན་ལས་ཕྱག་རེ་རེ་ཕུལ་ན་ཕན་ཡོན་བསམ་གྱིས་མི་ཁྱབ་པ་ཡོད་དེ་ནོག། དཔེ་བོར་ན་ལས་ངེས་ཐུབ་ཞིག་ང་དང་དེ་ནས་དག་སང་སང་ལོ་14་སྔོན་ལ་ནོག་བོད་ལ་ལས། དེ་ནས་ང་དང་ཨིན་ཅེས་བོད་པ་ཨིན་ཀ་ནོག། དེ་ནས་ཆུང་ཟ་ན་རྒྱ་མིའི་དབང་སོང་སྟེ་ལས་དེ་ནས་རྒྱ་མིས་དེ་ནས་ལས་རྒྱུ་འབྲས་མེད་ཀ་ནོག། ཚེ་སྔ་ཕྱི་མེད་ཀ་ནོག། ཨིན་ན་མི་ཚེ་ནས་སྐྱིད་པོ་ཅོ་དགོས་ས་ནོག་ཟེར་པ་སང་གོ་དེ་ཁ་ཉན་ཏེ་ལས་ཁོ་ཞབས་བཙོང་རྐྱང་ག་དང་འདུག་ཀ་ནོག། ཞབས་བཙོང་རྐྱང་ག་དང་འདུག་ཀ་ནས་བཞེས་ཏེ་ལས་དེ་ནས་ཁོ་ དེ་ནས་ལོ་30ཐལ་ཅིག་ཡིན་ན་ཞག་ཞིག་གི་ཞག་ག་རྐྱེན་སེ་རེ་ཟུག་མོ་ཧྲན་ཏེ་ཞིག་ཡོངས་ཏེ་ཤི་སྐྱེ་སླེབས་ཏེ་ཡོད་ཀ་ནོག། དེ་ཤི་སྐྱེ་སླེབས་ཏེ་ཡོད་དེ་དུས་པའི་ནང་ལ་ད་ཌོག་ཊར་ཁྱོངས་ཏེ་མ་ཕན་ཨམ་ཆི་ཁྱོངས་ཏེ་མ་ཕན་ཅི་ཚང་མེད་ཟོ། ད་དེ་ནས་ཌོག་ཊར་ཚང་མས་ཁྱོད་རང་ཤི་ཆ་ཟེར་ནོག་ཟེར་ར་ཞིག་དང་མཉམ་པོ་ལ་དེ་ནས་མ་ཁོ་འཇིགས་ཏེ་སྐྲག་སྟེ་ད་མ་ཅི་ཅོ་དགོས་ཤེས་ནོག། ང་འདི་རུང་བུ་ཚ་ན་མ་ཁྱོང་དགོས་ཤེས་ཡོད་པིན། དེ་ནས་ང་མ་མི་ཚེ་མ་འདི་རུང་ཁང་པ་རྩིག་དགོས་ཤེས་ཡོད་པིན། ད་མ་མང་པོ་ཅོ་དགོས་ཤེས་ཡོད་པིན་ཟེར་ནས་ཅིག་དང་ཁོ་ཚེ་འདི་ནང་བསམ་པ་མ་ནས་མེད་ཀ་ནོག། ད་ཅི་ཅོ་ན་རྒྱལ་ཟེར་པ་སང་དེ་ནས་ཁོང་ནང་མི་ཚང་མས་ལེ་ད་ཁྱོད་རང་དེ་ནས་ཅོ་རྒྱུ་མང་པོ་ཞིག་མེད་ཀ་ནོག། ད་ནས་ད་ང་དང་བླ་མ་ཞིག་ཞུས་ཏེ་ཁྱོང་ཟེར་ཏེ་བླ་མ་དགེ་བའི་བཤེས་གཉེན་ཞིག་ཞུས་ཏེ་ཁྱོངས་ཀ་ནོག། དེ་བླ་མས་ཅིག་གཟིགས་ས་མཛད་ད་ཞིག་དང་མཉམ་པོ་ལེ་ཁོ་ཤི་རྐྱང་མ་གཏོགས་ལྟེ་བ་ཅོ་ཉན་ཅེས་ཤིག་ན་སྐུ་རིམ་མཛད་དེ་འདོགས་ཅེས་ཤིག་མ་ནས་མེད་ཀ་ནོག། དེ་ནས་བླ་མས་མོལ་ལ་མཛད་ཀ་ནོག། ད་ཁྱོད་རང་ཨི་ཙོགས་སྡིག་པའི་ལས་ངན་མང་པོ་བསགས་ཀ་ནས་བཞག་སྟེ་ལེ་ད་ཨིན་ན་མི་ཚེ་བོ་མ་མཐའ་མ་འཁྱོལ་བ་ཉེ་རང་ཤི་འོ་ཤེས་སི་དུས་ལ་སླེབས་ཏེ་ནོག། སྡིག་པ་རིགས་མ་འགྲིག། ད་ཨིན་ནའང་ཁྱོད་རང་ཤི་ཀི་མི་ཁ་ད་མ་འགྱོད་བཤགས་རྒྱལ་ལ་ཞིག་ཅོས་ཏེ་མ་ནི་ཚེ་ཕྱི་མ་བོའང་དེ་ནི་དམྱལ་བ་ལ་སོགས་པ་སྐྱེས་ཏེ་སྡུག་བསྔལ་བསམ་གྱིས་མི་ཁྱབ་པ་མྱོང་ཅེས་ཟེར་ནོག་མོལ་ཀ་ནོག། དེ་ནི་ད་ང་ཅི་ཅོ་ན་རྒྱལ་མ་ཐུགས་རྗེ་གཟིགས་ས་མཛད་ཟེར་ཏེ་དེ་ནི་ཁོང་མ་རེ་བ་ཆེན་མོ་ཞིག་དང་མཉམ་པོ་ཞུས་ཀ་ནོག། དེ་ནི་ད་ང་ཅོ་རྒྱུ་མང་པོ་མེད། ཨིན་ནའང་དེ་ནི་ངས་ཁྱོད་རང་སྐྱབས་འགྲོའི་སྡོམ་པ་ཞིག་དང་སྐྱབས་འགྲོ་རྒྱལ་ལ་ཅོས་ཏེ་བཏོན། དེ་ནས་ལངས་ཐུབ་ན་ནི་ལངས་ཏེ་ཕྱག་ཕུལ་མོལ་ཀ་ནོག། དེ་ནས་ཁོ་ལངས་ཆ་ཅོས་ཀ་ནོག། ཁོ་མ་ཡི་གཟུགས་པོ་སྐྱོ་མོ་སོང་སྟེ་ལེ་ལངས་ཐུབ་བ་མེད་ཀ་ནོག། ཕྱག་ཕུལ་ཐུབ་བ་མེད་ཀ་ནོག། དེ་ནས་ཕྱག་ཕུལ་མ་ཐུབ་པ་སང་ལེ་དེ་ནས་དགེ་སློང་མོལ་ལ་མཛད་ཀ་ནོག། ད་ཨིན་ན་ཁྱོད་རང་མ་ནི་ཐལ་མོ་སྦྱོར་རེ་ངས་མ་ནི་སྐྱབས་འགྲོའི་སྡོམ་པ་བཏང་མོལ་ཀ་ནོག། ད་ཁོ་ཤི་དུས་པའི་ན་ནི་སྐྱབས་འགྲོའི་སྡོམ་པ་ཞིག་སལ་ཏེ་དེ་ནས་སྐྱབས་འགྲོའི་སྡོམ་པ་སལ་ལེ་དུས་པའི་ན་ཁོ་ལངས་ཏེ་ཕྱག་ཕུལ་ཐུབ་བ་མེད་ཀ་ནོག་པ། ཨིན་ནའང་དེ་ནས་ལག་པ་ཡ་གཅིག་གཅིག་པོ་གྱེན་ལ་ཡི་ཟོ་ལངས་ཏེ་ལེ་དེ་ནས་ཁོས་དེ་ནས་སྐྱབས་འགྲོའི་སྡོམ་པ་བོ་ཞུས་ཀ་ནོག། ད་སྡོམ་པའི་དེ་ནས་ཞལ་ཐོར་ངོ་ཉན་ལ་མ་ཉན་ལ་ཅིག་ཨིན་ན་ད་ཤི་ཤི་ཚག་པ་མ་ནི་ཁོ་ཆོས་སེ་དད་པ་མ་ནི་མེད། ཆོས་མ་འགྲུབ་ཅེས་མ་བྱུང་ཀ་ནོག་པ། ཤི་ཀི་མི་ཀ་ལེ་དེ་ནས་ཁོ་དད་པ་ཅོས་ཏེ་དེ་ནས་ལག་ཐལ་མོ་ཡ་གཅིག་སྦྱར་ཏེ་དེ་ནས་ཞག་མ་ཁ་ཅིག་ཚག་པ་ཁོ་སྐྱབས་འགྲོ་བོ་བཏོན་ནས་འདུག་ཀ་ནོག། དེ་སྐྱབས་འགྲོ་བཏོན་ཀ་ནས་བྱིན་རླབས་བརྟེན་ཏེ་ལེ་དེ་ནས་ཁོ་དེ་ནས་མ་ཤི་འདུག་ཅེས་རང་དབང་ཞིག་ད་མ་བྱུང་ཀ་ནོག་པ། ཨིན་ནའང་དེ་བྱིན་རླབས་བརྟེན་ཏེ་ལེ་དེ་ནས་སྐྱེ་བ་རྟིང་མ་ངོ་མ་ཅོ་ན་ལོ་ཁོ་མི་ཚེ་གང་མ་ཞབས་ཚོང་དང་ཀ་ནས་བཞག་སྟེ་དམྱལ་བ་སྐྱེ་དགོས་ཤེས་ཡོད་ཀ་ནོག་པ། ཨིན་ན་དམྱལ་བ་རང་སྐྱེ་མ་དགོས་ས་དེ་ནས་ཁོ་རང་སེ་ཁྱིམ་མཚེས་སེ་དེ་ནས་ཕག་ཚང་སེ་ན་དེ་ནས་ཕག་སེ་སྐྱེ་བ་ཞིག་སྐྱེས་ཀ་ནོག། ད་དེ་སྐྱོད་པ་སང་དེ་ནས་ནང་མི་ཡོང་ནི་རྒྱ་མིའི་ལྟ་བ་ལོབས་ཏེ་ལེ་ད་ཁོ་རང་རྒྱ་མི་ཡོང་ནི་ག་ཟུག་ཅོ་ཅེས་ཡོད་ན་དེ་ཙོགས་ཤིག་དེ་ནས་སྐྱབས་ཤིས་པའི་སྟེང་ནས་དེ་ནས་ཕུང་པོ་བོ་དེ་ངོ་ཤེས་ཁྱེར་ཏེ་ལེ་དེ་ནས་མེད་མཁན་ཅོ་ཅེས་དང་དེ་ནས་ནང་མི་ཚང་མ་གཙང་མ་ཅོ་ཅེས་ཤིག་མ་གཏོགས་ཅོ་རྒྱུ་མང་པོ་ཞིག་མེད་ཀ་ནོག་ལེ། ང་དང་ཙོགས་ལ་སྐུ་རིམ་དང་ཅོ་ན་དེ་ཟུག་མ་ནི་མེད་ཀ་ནོག། ད་དེ་ཟུག་ཞིག་མེད་པའི་དུས་ལ་ད་ཚང་མའི་ནང་མི་ཚང་མ་ཨ་བ་ནི་ཤི་ད་མ་ནི་ཅང་མེད་མཁན་སོང་བསམ་སྟེ་འདུག་སྟེ་ཡོད་ཀ་ནོག་པ། ཨིན་ནའང་དེ་ནས་མནའ་མ་ནང་ཕྲུ་གུ་ནང་བུ་མོ་ཚང་མའི་རྨི་ལམ་མི་ནང་ལ་ཨ་བ་བོ་ཡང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 ་རྨིས་འདུག་ཡོད་ཀ་ནོག། རྨིས་མ་ཚད་ལེ་དེ་ནས་ཨ་བའི་ཨ་མའི་རྨི་ལམ་མི་ནང་ལ་དེ་ནས་ང་དང་ཁྱིམ་མཚེས་སེ་དེ་ནས་ཕག་ཚང་སེ་ན་སྐྱེ་བ་ལེན་དགོས་འདུག། ང་ཨིན་མཁན་ནི་སྟག་ལ་ལག་པ་གཅིག་གཅིག་མིའི་ལག་པ་ཡོད་མཁན་ཅིག་སྐྱེ་ཅེས་འདུག་ཟེར་ཀྱག། དེ་ན་ཙོགས་ལ་ལེ་བུ་མོའི་རྨི་ལམ་མི་ནང་ཡོད་ཀྱག། བུ་ཚའི་རྨི་ལམ་མི་ནང་ཡོད་ཀྱག། ཨིན་ནའང་ཉི་མ་ཡང་ཁོང་ཚང་མ་བཞེད་དེ་ལེ་བཤད་ཅེས་ལ་དེ་ནི་རྨི་ལམ་བཤད་ལོང་ཅང་མེད་ཀ་ནོག། དེ་ནི་ཡིད་ཆེས་ཤིག་མེད་ཀ་ནས་བཞེས་ཏེ་དེ་ཙམ་ཞིག་རྨི་ལམ་མ་བརྟག་དཔྱད་ཅོ་མེད་ཀ་ནོག། ད་དེ་ཙོགས་ཡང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 ་རྨི་ལམ་རྨིས་འདུག་པ་སང་དེ་ནི་ཞག་ཞིག་ནང་ཚང་ཚང་མ་འཛོམས་ཏེ་ལེ་སྤེ་ར་བྱུང་ཀ་ནོག། ང་དེ་ཟུག་རྨི་ལམ་ཅིག་མཐོང་ཨ་བ་བོ་དེ་ཟུག་ཟེར་མཁན་ཅིག་འདུག་ཟེར་སོ་ཅིག་དང་མཉམ་པོ་ལེ། དེ་ནི་ཨ་མའི་སང་ཟེར་ཀ་ནོག། ཨོ་ཏན་ཏན་འདུག། འདི་ཞག་ཞིག་ནི་ངའང་མི་དེ་ཟུག་ཞིག་དེ་ནི་ང་དེ་ནས་མི་ཚེ་གང་མ་སྡིག་པ་བསགས་མཁན་ནི་བཞག་སྟེ་ལེ་དམྱལ་བ་ཆ་དགོས་ས་བསྟུན་པ་ཨིན་ནའང་དེ་ནས་ང་ཤི་ཀི་མི་ཀ་དགེ་སློང་ཐུགས་རྗེ་ཅན་ཅིག་གིས་དེ་ནས་སྐྱབས་འགྲོའི་སྡོམ་པ་སལ་མཁན་ནི་བཞག་སྟེ་ལེ་དེ་ནས་དེའི་བྱིན་རླབས་བརྟེན་ཏེ་ང་དམྱལ་བ་རང་ཆ་མ་དགོས། ཨིན་ནའང་མ་ཤེས་མ་རིག་གི་དབང་སོང་སྟེ་ལེ་གཏི་མུག་གི་དབང་སོང་སྟེ་དེ་ནས་ང་སྡིག་པ་མང་པོ་བསགས་མཁན་ནི་བཞག་སྟེ་ལེ་ད་ང་ཁྱིམ་མཚེས་སི་ཕག་ཚང་སེ་ན་ཕག་སྐྱེ་བ་ལེན་དགོས་འདུག། ང་ཕག་སྐྱེ་བ་ཨིན་མཁན་ནི་སྟག་པོ་ལ་དེ་ནས་མིའི་ལག་པ་ཡོད་མཁན་ཅིག་སྐྱེ་ཆེ་འདུག་ཟེར་ཏེ་དེ་ནས་དེ་ཟུག་ག་དེ་ནས་རྨི་ལམ་རྨིས་ཀ་ནོག། དེ་ནས་གལ་ཏེ་ང་དེ་ཙོགས་དེ་ནས་ཁྱོད་ཅག་རང་པ་ཏ་ཆ་ན་ང་ཚེ་ཐར་ལ་གཏོང་ཧེ་ཟེར་ཅིག་དང་དེ་ནས་རྨི་ལམ་རྨིས་ཀ་ནོག། ད་དེ་བོ་སོང་སྟེ་དེ་ནས་རྨི་ལམ་རྨིས་པ་སང་དེ་ནས་ད་ཟླ་མང་པོ་ཞིག་སོང་སྟེ་སྟིང་ན་ཞག་ཞིག་གི་ཞག་ག་ལེ་དེ་ནས་ཁྱིམ་མཚེས་སི་ཕག་ཚང་སེ་ན་ཕག་ཅིག་ག་ཕག་ཕྲུག་བཞི་ལྔ་ཞིག་སྐྱེས་ཏེ་ཡོད་ཀ་ནོག་སྡེབ་ཞིག་ག། དེ་ནས་བཞི་ལྔ་ཞིག་སྡེབ་ཞིག་ག་སྐྱེས་ཏེ་ཡོད་པ་སང་ལེ། དེ་ནས་དེ་ན་ཕག་ཕྲུག་ཅིག་ཅིག་ག་མིའི་ལག་པ་ཡོད་མཁན་ཅིག་སྐྱེས་ཏེ་ཡོད་ཀ་ནོག། ད་སྐད་གྲགས་སོང་ཀ་ནོག། ད་ཕག་ཅིག་ཅིག་ག་མིའི་ལག་པ་ཡོད་མཁན་ཅིག་སྐྱེས་ཏེ་འདུག་ཟེར་ཏེ་ལེ། ད་མི་ཚང་མ་ཡང་མིའི་ལག་པ་འདུག་ཟེར་མཁན་ཅིག་མཐོང་ཤེས་འདུག་ཟེར་ཤེས་ཙམ་ཅིག་མ་གཏོགས་པའི་ཁོང་ཨ་བ་ལེ་རྫིག་པོ་ཡིན་བསམ་མ་འོང་ནོག། ཏེ་ནེ་ད་ཏེ་བོ་སྤེ་ར་ཚོར་རིན་ཚོར་རིན་ཞིག་དང་ཉམ་པོ་ལེ་གྲོང་པ་གོང་མའི་ཁང་པ་ཚོར་ར་ཞིག་དང་ཉམ་པོ་ལེ་འོ་ད་ང་དང་རྨི་ལམ་ཙོགས་ལ་ཅིག་རག་ཧ་ལ་ཏེ་བོ་ང་དང་ལྟ་ཅིན་ཟེར་ཏེ་ཅིག་ཨ་མ་ནང་ཕྲུ་གུ་ལྟ་ཆ་ཟ་ན་ལེ་ཕག་པོ་རྒྱུགས་ཏེ་ཡོངས་ཏེ་ན་ཨ་མ་ནང་ཕྲུ་གུ་ནི་མདུན་ལ་ཡོངས་ཏེ་ལེ་ཏེ་ནེ་ལྕེ་བཟག་རྒྱབ་སྟེ་ལེ། མ་ཏེ་ཕག་པོ་སི་མི་ཡ་ཨི་ཟུག་ག་ལྡག་ཨིན་ཞིག་དང་ཉམ་པོ་ལེ་མཆི་མ་ཐར་ཐར་ངུ་ཡོད་ཀ་ནོག། ཏེ་ནེ་ཏེ་བོ་བདེན་པ་ཡིད་ཆེས་ཏེ་ལེ་ད་ང་དང་ཨི་ཟུག་འདུག། ཏེ་ནེ་ང་དང་ནང་པའི་ཆོས་ཟེར་ཁན་བོ་མ་འཇིགས་པོ་ཨིན་ཅེས་འདུག། སྐྱེ་བ་མེད་ཟེར་ཁན་བོ་བདེན་པ་མ་ནོག། སྐྱེ་བ་འདུག། ང་དང་ཨ་བ་ལེ་བོ་གསོན་པོར་འདུག་ཟ་ན་ཨི་ཟུག་དྲག་པོ་ཞིག་ན་ང་ཅན་ཞིག་དང་མི་ཡང་ངོ་མཚར་ཞིག་ནང་མ་ཨི་ཟུག་ཞིག་ཡོད་པིན་པ། ད་ཏེ་ཨི་ཟུག་ལུས་ཤེས་ལེན་ཏེ་ཧ་ལ་བསམས་ཏེ་མ་སྐྱོ་མོ་ན་ཉམ་པོ་ཏེ་བོ་རིན་མང་པོ་བཏང་སྟེ་ཉོས་ཏེ་ཁྱོངས་ཏེ་ལེ། ཏེ་ནེ་མཁན་པོ་འཇིགས་མེད་ཕུན་ཚོགས་ཚེ་ཐར་ར་བ་ཟེར་ཏེ་བཙུགས་པ་ཟེར་ཏེ་ཡོད་ཀྱག་ནོག། ཏེ་ཚེ་ཐར་ར་བའི་ནང་ཚེ་ཐར་ལ་ཕུད་པིན་ཟེར་ཏེ། ད་དོན་དག་པོ་ཏེ་ཏེ་ནེ་མཁན་པོ་འཇིགས་མེད་ཕུན་ཚོགས་མོལ་ལ་མཛད་ད་ནོག། ཏེ་མིའི་ལག་པ་ཅིག་ཅིག་ཡོང་ཅེས་པོ་ཀོ་ཤི་དུས་པའི་ནང་ཏེ་ནེ་ལག་པ་ཅིག་ཅིག་ཐལ་མོ་སྦྱར་ཐུབ་ཁན་ནི་བྱིན་རླབས་བརྟེན་ཏེ་ལེ་ཁོ་མི་ལུས་ཐོབ་ཅེས་སི་རྟེན་འབྲེལ་ཅིག་འགྲིག་ཀ་ནོག་མོལ་ལ་ནོག། ཁོ་ལངས་ཏེ་ཕྱག་ཕུལ་ཐུབ་པ་པིན་ན་མི་ལུས་ཐོབ་ཤག་ཅིག་ཐོབ་པ་ཀ་ནོག་པོ། ཏེ་བོ་ཕྱག་ཕུལ་མ་ཐུབ་ཀ་ནོག། ཨིན་ནའང་ལག་པ་ཡ་ཅིག་ཅིག་ཐལ་མོ་སྦྱར་ཁན་ནི་བསོད་ནམས་བརྟེན་ཏེ་ལེ་མིའི་ལུས་རྟེན་ཐོབ་ཙམ་ཞིག་གི་ཏེ་ཟུག་གི་བྱིན་རླབས་ང་དང་ཏེ་ནེ་དཀོན་མཆོག་སྐྱབས་ཞུས་ཏེ་ཏེ་ནེ་གསོལ་བ་སྨོན་ལམ་བཏབ་ན་ཏེ་ཙམ་ཅིག་གི་བསོད་བདེ་བསོད་ནམས་ཆེན་མོ་ཏེ་ནེ་བྱིན་རླབས་ཡོད་ཁན་བོ་དག་ས་ན་ང་དང་མ་ཚོར་ཤེས་མཐོང་ཤེས་ཡོད་ཁན་ཏེ་མཐོང་མྱོང་ཁན་ནི་མི་དག་ས་ཏེ་ནེ་བོད་ལ་ཡོད་ཞུ་བ་ནོག། ང་དང་ད་དག་ས་ནེ་ལོ་14 15་ཞིག་མ་ནེ།